ହେଁ? ମାମାକେ ଫୋନ୍ କରିଦେ, ଜଲଦି ଆଇବା। କାଁ ହେଲା ଯେ? ଘରେ ଥି, ଆମ ଘରେ ଥି, କାମ୍ ନି ଲାଗେ, ଇନକେ ଆଇଲେ କାମ୍ କାମ୍ ଲାଗୁଛେ। କାଁ ହେଲା ଯେ? କାମ୍ କାମ୍ ଲାଗୁଛେ ତ, ଆର୍ କାଁ ପଚରାବ? କାମ୍ କାମ୍ ଲାଗୁଛେ, କାମ୍ କାମ୍ ଲାଗୁଛେ, ଆର୍ ଘରକେ ଯିବା ଲାଗି ଲାଗୁଛେ। କାଁ ହେଲା ଯେ ହେନ୍ତା ଲାଗୁଛେ? ହେନ୍ତା ଲାଗୁଛେ ନା। କାଁ ହେଲା ଯେ? ଇନକେ ଆଇଲେ କାମ୍ କାମ୍ ଲାଗେ, ଘରେ ଥିତି କାମ୍ କାମ୍ ଲାଗି ଲାଗେ, ଇନକେ ଆଇଲେ କାମ୍ କାମ୍ ଲାଗି ଲାଗୁଛେ। ଇନେ କାଣା ଅଛେ କାମ୍ କାମ୍ ବାଗି ଲାଗୁଛେ? କାମ୍ କାମ୍ ଲାଗି ଲାଗୁଛେ ଇନକେ ଆଇଲେ। ଇନକେ ଆଇଲେ କାଣା ଅଛେ ବାଲି ନା? ଗାଡ଼ି, ଆମ ଘରେ ଥିତି ଯେ, ନି ଘରେ ଟିକେ ପଢ଼ମି ଆରୁ ଘରେ କାନ୍ କାନ୍ ବାଗି ନି ଲାଗେ ଆମର୍ ଘରେ। ଇନକେ ଆଇଲେ କାନ୍ କାନ୍ ବାଗି ଲାଗୁଛେ। ଇନେ କାଣା ଅଛେ ଯେ? ଭୂତ ଅଛେ ଯେ, ଭୂତ ଅଛେ କାନ୍, ହେଥି ଲାଗି କାନ୍ କାନ୍ ବାଗି ଲାଗୁଛେ। ଇନେ କେନେ ଭୂତ ଅଛେ? ଆମ ଘରେ ଥିତି କାନ୍ କାନ୍ ବାଗି ନି ଲାଗେ, ଇନକେ ଆଇଲେ କାନ୍ କାନ୍ ବାଗି ନି ଲାଗେ। ମତେ ଡର ଲାଗୁଛେ ବେଲ୍। ତାଟ୍ ଖୁଲି ଦେଲା, ତାଟ୍ ଖୁଲି ଦେ, କିଏ ଗୋଟେ ଆସୁ ମତେ। ହାଁ? କାନ୍ କାନ୍ ବାଗି ଲାଗୁଛେ ମତେ। ନି ଲାଗେ। କାନ୍ କାନ୍ ବାଗି ଲାଗୁଛେ। ସିଲେଟ୍ ବାହାର କର ଆର୍ ଚକ୍ ବାହାର କର, ନି ଲାଗେ। ଆମ ଘରେ ଥିତି ଯେ ନି ହେନ୍ତା, ନି ହେନ୍ତା, ଇନକେ ଆଇଲେ କାନ୍ କାନ୍ ବାଗି ଲାଗୁଛେ। ହେନ୍ତା କେଁ? ହଁ। ଇନକେ ଆଇଲେ କାନ୍ କାନ୍ ବାଗି ନି ଲାଗେ। ଆମ ଘରକେ ଆଇଲେ, ଆମ ଘରେ ଥିଲେ କାନ୍ କାନ୍ ବାଗି ନି ଲାଗେ। ଇନକେ ଆଇଲେ କାନ୍ କାନ୍ ବାଗି ଲାଗୁଛେ। କାନ୍ କାନ୍ ବାଗି ଲାଗୁଛେ ସତେ। ମତେ ଦେଖଲେ ଡରସ ବେଲ୍? ହଁ। ହେଁ? ହଁ। କାଁ ହେଲା ଯେ? ଡରସ ତମକେ। ମୁଇଁ କାଁ କରସି ବେଲ୍ ତମକେ? ପିଟବା ଲାଗି ତ କାନ୍ କାନିଛେ। ମୁଇଁ ପିଟଲି ବେଲ୍ ତମକେ? ପିଟ ତମେ ହେତି ନି ବୋଲେ ପିଟ ଯେ ହେତି ଲାଗି ଘରକେ ଯିବି ଯିବି ନା, ଘରକେ ଯିବା ଯିବା ଲାଗି ଲାଗୁଛେ।